ရခဲ့စို့မြေ အေး ရခဲ့စို့မြေ Let it go အပေါ် တူတူ မြစော်ပိုင်း ပလင်းစော်ပိုင်း မြေပြရှိတဲ့ရှနာမူနာ ယုံနာ ရှမ်းမနာ စုမြတ်အစာ အစာရောနာ ပလင်းစိမ်းနာ နာအစုံလာ ညအကောချူရှာမိတာ စမခရာနာဝဲစော်အိုင် ခရာကူပါ အန်ဂျေဆွန်ဆိုင် ဖန်တဲ့ သူမိုင်ဆဲနာဝဲစော်အိုင် ညစော်မြေအေ ကလာနာ ပြစ်ကူမြူအိုင် ညအာ ခရရက်ရာ ချီချူတဲ့ ခေါင်းချိုရယော နုံနုံ နုံတော့ကူနာ လာငါအိုင် ကြိုက်ပါစေယော I'm giving radio for you. ဆိုရန် မိုင်ဆိုင် နံနာ